هذه إذاعة إرينا. المستمعات الكريمات والمستمعين الأكارم متابعي إذاعة أرينا، حيثما كنتم وحيثما يصلكم بثنا، أهلا ومرحبا بكم في مستهل البرنامج العربي لهذا اليوم الاثنين الأول من يونيو. كما عودناكم مستمعي الأكارم، نستهل برنامجنا معكم ابتداء بنشرة للأخبار، ثم نقدم لكم موجهات منظمة الصحة العالمية للوقاية من فيروس كورونا المستجد، ثم وضمن برامج التوعية الخاصة المتعلقة بوباء فيروس كورونا في إريتريا، نقدم لكم حلقة خاصة بلغة التجري لكيفية الوقاية من هذا الوباء. قبل ذلك، مستمعي ومستمعاتي الأفاضل، أقدم لكم نشرة للأخبار فيما يلي أبرز عناوينها. وكالة الإغاثة الإيرلندية تقدم تبرعا ب1,000,000 دولار لصالح أطفال إريتريا. منظمة العفو الدولية تنتقد إثيوبيا بسبب إعدام عدد من المعارضين. مقتل ضابط من الجيش السوداني في اشتباكات على الحدود مع إثيوبيا. وأخيرا، الرئيس الأمريكي يوقع أمرا تنفيذيا يستهدف مواقع التواصل الاجتماعي. كانت مستمعي ومستمعاتي الأفاضل تلكم عناوين النشرة، وإليكم تفاصيلها من إذاعة أرينا. هذه إذاعة إرينا. أكد صندوق الأمم المتحدة لرعاية الأمومة والطفولة اليونيسيف بأن هيئة الإغاثة الإيرلندية المعروفة باسم آيريش إيد قدمت مساعدات إنسانية لأطفال إريتريا تحت سن 5 من العمر، وتشمل المساعدات والتي تبلغ قيمتها 1,000,000 دولار جرعات تطعيم مختلفة وأغذية وتدريب وتأهيل ل250 عاملا في مجال الرعاية الصحية والطبية للأطفال. وقال الصندوق بأن هيئة آيريش إيد استمرت في دعم برامج حماية الأطفال في إريتريا منذ عام 2015، حيث أنفقت عشرات الملايين من الدولارات كمساعدات إنسانية لبرامج إنقاذ الطفولة في إريتريا. اتهمت منظمة العفو الدولية إثيوبيا على خلفية قيام الجيش الإثيوبي بإعدام 39 من مقاتلي جيش تحرير الأورومو. وقالت المنظمة بأن الجيش الإثيوبي أسر عددا من مقاتلي جيش تحرير الأورومو المنشق عن جبهة تحرير الأورومو، وقام على الفور بإعدام 39 منهم بدون محاكمات. من ناحيته، قال رئيس لجنة حقوق الإنسان الإثيوبية دانيال باكالي بأن اتهامات منظمة العفو الدولية يجب أخذها على محمل الجد، وأن على السلطات التحقيق في هذه الاتهامات على الفور. ذكرت قوات الشعب المسلحة السودانية في بيان لها بأن النقيب كرم الدين إبراهيم وثلاثة من الجنود فقدوا أرواحهم في اشتباكات في منطقة الفشقة المتنازع عليها بين إثيوبيا والسودان. وقال البيان بأن جماعات مسلحة قادمة من داخل إثيوبيا توغلت في الأراضي السودانية لسحب المياه، ولكن قوة الجيش تصدت لها، مما أدى إلى الاشتباك الذي أودى بحياة ثلاثة مدنيين أيضا وقتل عدد من الجماعات المهاجمة. وتشهد تلك المناطق وبصورة شبه دورية اشتباكات مسلحة بين جماعات مسلحة إثيوبية والجيش السوداني، وكان الجانبان السوداني والإثيوبي قد اتفقا على المستويات الرسمية بالعمل سويا على حل المشكلات الحدودية بين الجانبين. وتقول إثيوبيا من جانبها بأن عصابات محلية هي التي تتسبب في الاشتباكات المتكررة. قالت البي بي سي في خبر لها من واشنطن أن الرئيس الأمريكي دونالد ترامب وقع أمرا تنفيذيا يهدف إلى إلغاء بعض جوانب الحماية القانونية الممنوحة لشركات التواصل الاجتماعي. وتتيح الخطوة للجهات التنظيمية سلطة الملاحقة القضائية لشركات مثل فيسبوك وتويتر بسبب مراقبة المحتوى على منصاتها. وقال ترامب أثناء توقيع الأمر أن منصات وسائل التواصل الاجتماعي تتمتع بسلطات لا حدود لها، ومن المتوقع أن يفضي الأمر التنفيذي إلى اعتراضات قانونية. ويقول خبراء في القانون أنه يتعين إشراك الكونغرس أو المنظومة القضائية لتغيير التفسير القانوني الحالي الذي يوفر حماية لهذه المنصات. وكان الرئيس ترامب قد اتهم منصات وسائل التواصل الاجتماعي بخنق أو مراقبة الأصوات المحافظة، كما اتهم كذلك يوم الأربعاء الماضي تويتر بالتدخل في الانتخابات بعد تحذير الموقع بشأن مصداقية اثنين من تغريداته. كانت مستمعي ومستمعاتي الأفاضل تلكم نشرة الأخبار قدمناها لكم من إذاعة إرينا، وهذا تذكير بأبرز عناوينها. وكالة الإغاثة الإيرلندية تقدم تبرعا ب1,000,000 دولار لصالح أطفال إريتريا. منظمة العفو الدولية تنتقد إثيوبيا بسبب إعدام عدد من المعارضين. مقتل ضابط من الجيش السوداني في اشتباكات على الحدود مع إثيوبيا. والرئيس الأمريكي يوقع أمرا تنفيذيا يستهدف مواقع التواصل الاجتماعي. استمعتم فيما مضى مستمعي ومستمعاتي الأفاضل إلى نشرة للأخبار قدمناها لكم من إذاعة إرينا. وفيما يلي من وقت نقدم لكم موجهات منظمة الصحة العالمية للوقاية من فيروس كورونا المستجد. إذاعة إرينا، صوت مستقل لإريتريا. وتوصي منظمة الصحة العالمية بالتالي: أولاً، غسل اليدين جيداً بالصابون، لأن الصابون قادر على القضاء على الفيروسات. تغطية الفم والأنف عند العطس أو السعال، وغسل اليدين بعدها لمنع انتشار الفيروس. تجنب لمس العينين والأنف والفم حال ملامسة اليد لسطح يرجح أن يكون ملوثا بالفيروس، إذ يمكن أن ينتقل الفيروس إلى الجسم بهذه الطريقة. لا تقترب من الأشخاص الذين يعانون من السعال أو العطس أو الحمى، إذ يمكن أن ينشروا جسيمات صغيرة. وأخيرا، عليك البقاء في المنزل حتى لا تعدي أو تأخذ العدوى من الآخرين. وسلمنا والله وإياكم من هذا الوباء. هذه إذاعة ኤሬና። ሓይሳም መተንስየት። እሊ ናይ ዮም በርናምጅ እግል ነአዳሌ ለደረኬነ ሰበብ፣ ለምን ቻይና እንዴ አንበተት እት ክለ እዲነ ለአስሐበበት ገሽለት ህሩስ ለሀላ ኮቪድ 19 ለልትበህል ሕማም ቱ። እለ ገሽለት ለሰበብ ኮሮና ለልትበህል ቫይረስ ቱ። አስክ እላ፣ ዝያድ 2 ሚልዮን ምን ሸዐብ እዲነ እንዴ ሓመመ፣ ዝያድ 150,000 ነፈር አረይ ሞት እንዴ ወዳ፣ እብ ሸፋግ ለትልዔ ገሽለት ህሩስ ለሀለ ሕማም ዐደዮ ቱ። ክእነ ለትመስል እግል ዐለም እብ ግዲደ እት ብቆት ለትከሬ ገሽለት፣ ኩለ እዲነ እብ ሕበር እግል ትጋብሀ ለእስትህል ምንመ ዐለ፣ ድወል እዲነ እብ ለትፈናተ ዲብ ሕድ ለኢበይእ መሳሌሕ ልትመሀጸ ሰበት ህለያ፣ ሐቴ ከእብ ገበያ እግለ ገሽለት እግል ትክረዕ ትጻገም ህሌት። እሊ ፈናታ ህዬ እግል አስሐበቦት ለገሽለት ክም ልትኬለም ዋድዩ ሀላ። እብ እንክር ብዕድ ላኪን፣ ሸዐብ እዲነ ኩሉ ጅንስ ፈናታይ እንዴ አዝመ ምኑ፣ ቀደም እለ ለኢዐለት ለትትሐመድ ውሕደት ወምስንዮት እንዴ ተዐንደቀ፣ እግል አስሐበቦት ለገሽለት ጋብእ ሀላ። ሸዐብ እዲነ፣ ቫይረስ ኮሮና ራክብ ወሓግል ለኢልብል፣ ነሰብ ወሞላድ ለኢፈንቴ እግል ክል ነፈር እብ ሐቴ ዒን ሐቴ ለጋኔሕ አባይ ክምቱ ምን አመረ፣ ምግደ ኮሮና ክሊነ ብሕበር እግል ንስሐን እቱቱ እንዴ ቤለ፣ ዕዳል ሕድ እንዴ ባጥረ ሕድ ልርሕም ወሕድ ሰዴ ሀላ። ሕነ ኤረትርዪን ህዬ፣ እለ ገሽለት እለ ብዞሕ እንዴ ኢተአደምዐነ ጀላብ እግል ንትዐደያ፣ ውሕደትነ እንዴ አደቀብነ ክም ሐቴ ዓኢለት መጦር ሕድ እግል ንብጠር ብነ። አማን ተ፣ ዝህረትነ ሕድት ተ። ክመ ዲብ ድወል ድቁባት ለህሌት ውቅልት መቅደረት አዳም፣ በቃዐት ዕልም ወእቅትሳድ አለብነ። ምናተ፣ እበ እለ ብነ ሕድትነ እንዴ ይንቀብብ፣ መንገፎ ሸዐብነ እግል ነአክድ፣ እብ መኤምረት ዓፍየት፣ ውዛረት ዓፍየት ወውቅልት ለጅነት ጋብሆት ኮሮና ለልትመራሕ በርናምጅ ጋብሆት ገሽለት ብጉስ ሰበት ሀላ፣ እግሉ እግል ንታቤዕ ወጅብ። እለ ንስእት ለህሌት በዳሪት እግል ትትዐወት፣ እት ቀበት ዐድ ወካርጅ ለህሌነ ኤረትርዪን እግለ ሻበትነ ለህሌት ብቆት ሕበር እግል ንጋብሀ መስኡልየት ኩልናታ። ክመ እት ኩሉ ሸዐብ እዲነ ለህሌት፣ ሕናመ ናይ ስያሰት መትፈናታይ ብነ። እለ መርሐለት እለ ላኪን፣ መእይደት ሕኩመት ወመዓረደት እንዴ ገብአነ እግል ንትፈናቴ ለሰምሕ መርሐለት ኢኮን። እሊ ወቅት እሊ፣ አትቃመቶት አድሕድ ወቅቱ ኢኮን። ግድለ ስያሰት፣ ፈጅር ምን እለ ብቆት እብ ደሐነ ሐቆ ተረፍነ፣ እለ ሰበብ ፈነ ወድ ሚን አደም ጋበት ለህሌት ገሽለት ዲበ ሐቆ ተዐወትነ፣ መንጎፈ ሸዐብነ ሐቆ ለአከድነ እግል ነዐሬ እቡ ቱ። ሻብብነ ለህለ ሕማም ዐደዮ፣ ገቢልነ እንደ አስረተ ሀለዮት ወጠን እት ብቆት ለካሬ፣ ምነ ዐርስ ስያሰት ለልትኬለም ቱ። ክመ ተእሪክነ ለለአክደ ሕነ ኤረትርዪን፣ እት ጸባብ መጦር ሕድ ለእንበጥር፣ ወጠን ወህውየት እት ብቆት ዶል ትትከሬ፣ ውሕደትነ እንደ አደቀብነ፣ አባያምነ ለእንጋቢህ ወለንትዐወት ሕነ። እዴመ ክመ ቀዳሚት ለተእሪክ ቀዳም ንድገሙ። ክምን እለ እንዴ ትበገስነ፣ እት ቀበት ዐድ ወካርጅ ለህሌነ ኤረትርዪን፣ እግለ ጋንሕነ ለሀለ እንዴ ኢፈናቴ፣ እለ አባይ ኩሉ ጋብእ ለሀለ እግል ንትዐወት እቱ ብነ። ሐቴ፣ ክልነ እት ዐድ ወካርጅ ለህሌነ ኤረትርዪን፣ መጦር ሕድ እንዴ በጠርነ፣ ናይ እቅትሳድ ወናይ ሰብ መቅደረት ወእምር ደቅብነ እንዴ ከምከምነ፣ እግል ለድድለ ገሽለት ኮሮና ቃንጽ ለሀለ ግድለ እት አደቀቦት ለእለ እንቀድር ንውዴ። ክልኤ፣ እግለ አርወሐቶም ዲብ ብቆት እንዴ ካረው፣ ጀላብ መንገፎ ገቢል ከድሞ ለህለው ሰብ መቅደረት ዓፍየት ወብዕድ ሰብ ምህናት ላቶም ሐውነ ወሐዋትነ፣ ሬፍዐት ሕሙማም፣ ሙመርዲን፣ ሐካይም ወሰብ ብዕድ ምህናት ወቀዮም እግል ነሐሽም ወነሐምዶም ብነ። እግል ነአትናይቶም ወንስደዮም ለትትቀደረነ ምስዳር እግል ንንሰእ ለአስትህል። እተ ክምሰልሁመ፣ ወራታት ጋብሆት ገሽለት ኮሮና እግል ተትመቃሬሕ ወትምረሕ ፋግረት ለህሌት ውቅልት ልጅነት፣ ቃንጸት ለህሌት ወቀይ ድቁብ እግል ልሰርገል፣ እበ ለእንቀድር እግል ንስዴ ወነአትናይት ብነ እንድኢኮን፣ እግል ነአናቅፎም ኢወጅብ። እት ገሌ ድወል፣ ሸዐብ እግል ሜርሐት ሕኩመት ሰበት ኢለአሙኖም፣ ምን ሕኩመት ለፈግር መምርሕ ኢልትከቦቱኒ። ዲብ ኤረትርያ ላኪን፣ ለሜርሐት ወሰብ መቅደረት ለልትሀየብ ሐብሬ፣ ሸዐብ ምን ውላዱ ትመጽኡ ክም ህሌት እንዴ ፈሀመ፣ እብ ነሳሐት እግል ልትከበታ ወዲብ ፍዕል እግል ለአውዕላ እግል ነአትናይት ብነ። ሰለስ፣ ገሽለት ኮሮና ለሳሬ ደዋ ልግበእ አው ለትከርዑ ፍዲት እስክ እለ ርክብት ይህሌት። እግል ጋብሆቱ ለሀለ ሕርያን ምን ቀዳምከ መትነጃይ ሌጣ ቱ። እሊ ህዬ ዲብ ደረጀት ፈሀም ወፈዛዐት ናይለ ክል መዋጥን ለለአተርክዝ ቱ። መንገፎ ገቢልነ፣ ዲበ እብ ሰብ መቅደረት ዓፍየት ወውቅልት ልጅነት ጋብሆት ለትትሀየብ ሐብሬ ወምክር ሐጠጦት ሌጠ ህሌት። እለ ገሽለት እለ ለከርዖ ሐካይም፣ አድውየት አው ህዬ መአሰሳት ሕኩመት ኢኮን። ክል ምኒነ ዶል ልትደገግ ወለእንተብህ ሌጣቱ እግል ንድሐን ወንንገል እንቀድር። እት ገሌ ዔማት አክባር ወተዋስል እጅትማዒ ለልሸረህ ካጥእ ሐብሬታት ሀላ። ክም መሰል፣ ለሕማም ስራዩ ትረከበ፣ ፍድኢት ረከበት እግሉ እት ልብሎ፣ ሸዐብ ለልአትጌገ ሐብሬታት ለሓልፎ። ከሸዐብ እሊ ቀሪም ለኢአለቡ ዔማታት ሐብሬ እንዴ ትሸነከ ምኑ፣ ምን ደማን ለበ ዔማት ረስምየት ወምን ምኤምረት ለተህየበት ሐብሬ ሌጠ እግል ልትከበት ወጅብ። እብ ጅህት ትሩድ ናይ ሰብ መቅደረት ውቅል ስራይ ኮቪድ 19 ሐቆ ሰነት ወፍድኢቱ ህዬ ሐቆ ሰነት ወሰር እግል ልትረከብ መስኢት ሀላ። እት ክእነ ለትመስል ሓለት፣ ገሌ አንፋር፣ ሐሽመት ወተናዚም እተ ክምሰልሁመ መአሰሳት ሕኩመት፣ እብ ሰበብለ ገሽለት ናይ ስያሰት አህዳፎም እግል ለአብጽሖ፣ ከብቴ ሸዐብ እግል ልርከቦ እለ ፍርሰት ለልትነፍዖ ህለው። እሊ ህዬ ጀሪመት ቱ። እሊታት ኩሉ እንዴ ጌመምነ፣ ዲብ ካርጅ ለህሌነ ኤረትርዪን ምኤምረት ዓፍየት እግል ሸዐብነ፣ ጋብሆት ኮሮና ለከስስ ደማን ለበ ሐብሬ እብ ዔማት አክባር ክም ተለፍዝዮን አሰና፣ ኤሪሳት ወሬድዮ ኤሪና እግል ንቀድም በርናምጅ ጻብጣም ህሌና። ለበርናምጅ ክል ምዕል እብ ትግርኛ ወትግራይት እግል ልትቀደም ቱ። መንበረት ዐለዮ ምን ሓድረት ሓለት ሸዐብነ ምንመ አርኤመተምነ፣ ለእሉ እንቀድም በርናምጅ ክል መዋጥን እግል ልፍሀሙ ለቀድር፣ ፍንቲት ሓለት ዐድና ዲብ ወግም ለለአቴ፣ ዲብ ፍዕል እግል ልውዐል ለኢከብድ፣ ዲብ ድራሰት ወብሑስ ለረከዘ እግል ልግበእ እግል ንትጻገም ቱ። ለትትሀየብ ሐብሬ፣ እግል ለትቀበት ዐድ ለህለው ምኤምረት ዓፍየት ለልህዩበ ሐብሬ ለተአደቅብ እቲ ኢኮን፣ እግለ ለትበድል አው ምና ለትትፈንቴ ኢኮን። እብ ተውሳክ፣ እትሊ ሕነ ለህሌነ እቱ ባካት፣ እግል ገሽለት ኮሮና ለከስስ ትሉሉይ ድራሳት ወብሑሳት ሰበት ገብእ፣ እግል ሸዐብ እብ ዓመት ወእግለ ዲብ ሽቅል ለህለው ሰብ ምህነት ዓፍየት እብ ፍንቲት ሐዳስ ሐብሬ እተ ዶላ ክም ትበጽሕ እግል ኒዴ ቱ። ዲብ ለትፈናተ ናይ ዕሉም መጃላት ለፈግር ድራሳት ሐዲስ፣ እተ ዶሉ አስክ ሰብ ምህነት ዓፍየት ዐድና እግል ነአብጽሕ እግል ንክደም ቱ። ሕማም ኮሮና እግል ጥዉራት ድወል ወእግለ ዲብ ዐቦት ለህለየ ድወል አክል ሕድ ለለደሜ ቱ። ምናተ አዳም እብ ብዝሐ ለነብሩ መዳይን እቱ ለገሽለት ዝያድ ሰበት ትልኤ፣ ዲብለ ጥዉራት ድወል ዝያድ ልትርኤ ሀላ። እብሊ እስክ እላ፣ ምና እብ ሕማም ለትጸበጠው ለ70 ምን ምእት ዲብ ጥዉራት ድወል ለነብሮ ቶም። እት ድቡራት ድወል ለነብሮ ሸዐብ፣ መዳይኑ ነኣይሽ ወለብሩር ሑዳም ለነቡሩ፣ ምን ሕድ ለትራየመ ደገጊት ሰበት ቡ፣ ለእብ ርዕዮ ልትናበር ሸዐብ ህዬ፣ እት ምድር ረዪም ሰበት ነብር፣ አስሐበቦትለ ገሽለት እብ መህሌታዩ ትገይስ እቱ ህሌት። ምናተ ሸዐብና ድብር ሰበት ሀለ እቱ፣ ካላት ሕማም አለቡ። ለብዕድ ዳይም ሕማም ለቦም አንፋር ህዬ፣ ዐድና ካፊ ከደማት እግል ልሀብ ለቀድር መአሰሳት ዓፍየት ሰበት አለቡ፣ ኩለ እንዴ ትሳዳ እቱ እት ብቆት ካሪሁ ሀላ። ለገሽለት እግል ጋብሆት ገብእ ለሀለ ጅህድ ወፍገሪቱ እብ ፍዕል እንርእዩ ህሌነ። ምናተ፣ መምርሕ ለከይዶ ሰብ ሀመለ ሰበት ህለው፣ ክል ዶል አትፋቀዶት ወደጋገሞት ለአትሐዜ። ክንደ እትሌና፣ ምነ እግል ኒደዩ ለብነ፣ ክል መዋጥን አምረን ለሀለ አርበዕ ዐባይ መምርሕ እብ ድግማን እግል ነአትፋቅድ ቱ። ሰልፍ፣ ምን ሕን ንሳፈት መትራያም። ቫይረስ ኮሮና ምነ ለቡ ነፈር፣ አሻይር ለሕማም ለትረአ እቱ አው ለኢትረአ እቱ ዶል ልስዕል፣ ዶል ልትሃጌ ወዶል ለህጥሽ፣ ምን አፉሁ ወአንፉ እንዴ ትናጠረ፣ ዲበ ባኩ ለህለው አንፋር እግል ለዓዴ ቀድር። እብሊ ህዬ፣ ምን አው ህዬ ምኒነ ለቫይረስ ሀለ እቱ ሰበት ኢነአምር፣ ምን ቀዳምነ ምን ሕድ እንዴ ርምነ ዝያድ 2 ምትር መሳፈት እንዴ ሐደግነ፣ ምን ሕድ እግል ኒሪም ብነ። 2 ምትር በህለት፣ ሐድ ሰለስ ምስዳር በህለት ቱ። ምን ሕድ መትራያም በህለት፣ ዶል ግሳይ፣ መጋሲትነ ምን ሕድ እግል ኒሪም፣ ዶል ግያስ፣ ዲብ ገበይ ፍንጌነ መሳፈት ዝያድ ሰለስ ምስዳር ንሕደግ በህለት ቱ። አዳም ለልትጀመዕ እቱ ባካት ወመናሰባት ኢጊሰት ወኢመትሓባር እቱ። ወአዳም እግል ኢልትጀመዕ ወኢልትአከብ ንምከር ወነሐብር። መናሰባት ህዳይ፣ አካን አውድ በህለት ተዕዝየት፣ ስመያት ወክሸባት ዲቡ እግል ኢንትጀመዕ፣ መዳርስ፣ ስጅን፣ መዐሳክር ተድሪብ፣ መሳግድ ወከናይስ አስክ እላ ገሽለት ተሐልፍ እግል ልትደበእ ወጅብ። እለ ተጅርበት እላ ዲብ ብዕድ ድወል ሰኔት ፍገሪት ለትረከበት ምናታ። ካልኣይት፣ አፉና ወአንፍና ገልበቦት። አዳም ክሉ አፉሁ ወአንፉ እግል ልገልብብ ለለአትሐዜ እቡ ሰበብ፣ ለቫይረስ ለቡ ነፈር አሻይር ሕማም እንዴ ኢልትርኤ እቱ፣ እት ብዕዳም እግል ለዓድዩ ሰበት ቀድር ቱ። አፉና ወአንፍና ገልበቦት ለቫይረስ እት ኖስና እግል ኢልምጸአና ሌጠ እንዴ ኢገብእ፣ አመት አለበ እት ብዕዳም እግል ኢነዓድዩመ ሰበት ከሬዕ ቱ። አፍ ወአንፍ ለቫይረስ ለፈግር ወለልአቴ እቦም ሰበት ቶም፣ እግል ንገልብቦም ብነ። ለመገልበብ እግል ክእነ ለመስል ሀደፍ ዲብ መስነዕ ለሸቀ ምን ገብእ ለሔሳቱ። ኢትረከበ ምን ገብእ ላኪን፣ ኖስናመ እግል ንከይጡ አው ንሽፈጡ እንቀድር። እሊ ሐቆ ኢትቀደረ፣ አፉነ ወአንፍነ እብ ሕራም፣ ዕመት፣ ብላይ፣ ነጸላ አው ለትረከበ መንዲል እግል ንገልብቡ እንቀድር። ዲብ መገልባብ እግል ነሓጥጥ ምህም ለትወድዩ፣ 65 ምን ምእት ምን ለቫይረስ ለቦም አንፋር አሻይር እንዴ ኢልትርኤ ዲቦም፣ ዲብ ብዕድ እግል ለዓዱ ሰበት ቀድሮ ቱ። ጀላብ መንገፎ ርሕነ ወብዕዳም፣ ወፍንቲት ህዬ ደገልል ወሕማም ብዕድ ለቦም አንፋር እንዴ ሐሰብነ አፉነ ንገልብብ። ሳልሳይት፣ እዳይና እብ ሳቡን ንሕጸብ። ምን ቤት ሐቆ ፈገርና፣ ፋግራም ዲብ ሕና ለገብአት ሓጀት ትምቱማም ሰበት እንቀድር፣ እዳይና እብ ሳቡን እግል ንሕጸቡ ብና። ቫይረስ ኮሮና ዲብ ልባስ፣ ዲብ ለትፈናተ አግርበት፣ ዲብ ባባት ወዲብ ምድርመ እግል ሐድ 12 ሰዓት እግል ልጽናሕ ሰበት ቀድር፣ ለገብአት ሓጀት ሐቆ ተምተምነ፣ እዳይነ እግል ንሕጸብ ብነ። ክስሕት ለህሌት ሓጀት ሐቆ ለተምተምነ፣ ዕንታትነ፣ አፉነ አው አንፍነ ዶል እንተምትም፣ ለቫይረስ ለእተ ዲብነ። እብሊ ህዬ እዳይነ ክል ዶል እግል ንሕጸብ ብነ። አስክ እዳይነ ይሐጸብነ ወጅህነ እግል ንተምትም አለብነ። ካፊ ማይ ሐቆ ኢትረከበ ሚ እግል ንውዴ እንቀድር ለልብል ሰኣል በሊስ ቀሊል ኢኮን። ምናተ ሕኔት ማይ ኢትረከበ እንዴ ቤልነ ነአዝም፣ ለቫይረስ ሐፋነት ሰበት ቀትሉ፣ እዳይነ ረአስ እሳት ንጽበጡ። ማይ ሐቆ ኢትረከበ ምን ኢዴ ለትብል ድራሰት ጋበት ሰበት ይህሌት፣ እለ ስሕነት እሳት እግል እደይ ምን ተጃርብ ወመላሐዛት ለትነስአት ተ። ራብዓይት፣ ምን ቤት ኢትፍገሮ። አስክ ለሕሙም ወለናግል ልትፈረግ፣ አምበል እግል ድሩሪ ወመሓግዝ ለፈግሮ አንፋር ወኬን፣ አዳም ኩሉ ዲብ ቤት እግል ልትገሴ ህሌት እሉ። ዲብ ቤትመ እንዴ ህሌነ ለመትራያም ምን ሕድ፣ ገልበቦት አፍ ወአንፍ ወሐጺብ እደይ እብ ሳቡን እግል ለተላሌ ህሌት እሉ። እለን ለታልያ አርበዕ ምክር ሰኒ ምህማት ተን። እብሊ በሰር እሊ ሌጣቱ ኮሮና ለልትከረዕ። ክእነ ለኢወደየ ድወል አዳመን እብ አላፍ እንዴ ፈኔ እንርኤ ወንሰሜዕ ህሌነ። ለምክር ዋድሐት ተ። ምናተ ሀመሌ ቄትላይት ሰበት ተ፣ እግል ንትሀመል አለብነ። እሊ እስክ እንለምዱ ደጋገሞት ለአትሐዜ። ዲበ ሕማም ሰልፍ ለመጸየን ድወል ለገሽለት ነቅስ ክም ህሌት ልሰመዕ ሀላ። ዲብ ብዕድ እንክራት እዲነ ላኪን ለገሽለት አዜ ተአነብት ህሌት። አፍሪቀ ምነ አዜ ተአነብት እተን ለህለየ ድወል ተ። እብ አሳስ ሐብሬ መነዘመት ዓፍየት እዲነ፣ ለእስክ አዜ እብ አላፍ ለልትዐለቦ ሕሙማም ሌጠ ለህለው እተ አፍሪቅያ፣ ዲብ ሑዳም አውርሓት 10 ሚልዮን ነፈር እግል ልሕመሞ ወግም ሀላ። እት ረአስ እሊ፣ ደጉስመ ክም ሀላ አመሮት ሰኒ ቱ። እት ደንጎባ ፊና እግላ ዲብ ካርጅ ለነብሮ ኤረትርዪን ለገሽለት እግል ክል ነዕሪት እብነ ህሌት። ምናተ እበ እላ እንቀድር አመትለ ሕጉዝ ሸዐብነ ምን ውድየት ኢንሕመቅ። ለእማል እንወድያ ሰዳይት እግለ ሸዐብ ዲብ እዴሁ ምን ትበጽሕ ተሐይስ። ክእነ ለተአተብህል ህሌት ህዬ፣ ዲብ እሊ ወቅት እሊ ገሽለት ለእስክ ኤረትርያ ልትለአክ ለዐለ ማል ሰበት ነቅሳ ቱ። ምን ብርጣንየ እስክ ምፍጋር ጸሓይ አፍሪቅያ ልትለአክ ለዐለ ማል እብ 80 ምን ምእት ናቅስ ሀላ። ምን ኢጣልያ ልትለአክ ለዐለ ህዬ እብ 90 ምን ምእት ናቅስ ሀላ። ክመ ኩነ ነአምረ፣ ድብር ወመሐገዝ ሸዐብነ ፍንቱይ ቱ። ለገሽለት ህዬ ሰኒ ወአማን እት ሕግላን ካርየት ቱ። አዜ ለመስኡልየት ዲብነ ዲብ ካርጅ ለህሌነ ሰበት ተ፣ ዝያድ እግል ነንተቢህ አትፋቀዶት ምህም ቱ። እለ ገሽለት እብ ለትደሀረት መደረት እግል ንሕለፋ፣ ለመስኡልየት ክል መዋጥን ተ። ሐካይም እግል ሊደወ ለቀድሮ ሕድድት ተ። ኦሮትከ ለተህየበቱ ሐብሬ ወምክር ዲበን ሓጠጠ ምን ገብእ ቱ፣ መንገፎ ርሑ ወደሐን ጸሩ ለለአክድ። ክብሊ ጀላብ መንገፎ ርሕነ፣ ዓኢላትና፣ ግዋሬና ወዓመተን እት ረዪም ወቅሩብ ለህላ ሸዐብና ድጉጋም ንግባእ። ደሐን ርሕና፣ ደሐን ሸዐብና ሰበት ተ፣ መትደጋግ ወዳፍዖት አሀምየቱ እንዴ አመርና፣ ለለትሐዘ መትደጋግ እግል ኒብዴ ንትፋኔ። ሐምደ ትብጽሐኩም። ሕሽመት ወሐምዴ እግል ሹሀዳና። هذه إذاعة إرينا. المستمعات الكريمات والمستمعين الأكارم، أهلا وسهلا بكم مجددا. قبل ختام برنامجنا لهذا اليوم، أقدم لكم موجزا لأهم ما ورد في صدر نشرتنا الإخبارية. وكالة الإغاثة الإيرلندية تقدم تبرعا ب1,000,000 دولار لصالح أطفال إريتريا. أكد صندوق الأمم المتحدة لرعاية الأمومة والطفولة، اليونيسيف، بأن هيئة الإغاثة الإيرلندية المعروفة باسم آيرش إيد قدمت مساعدات إنسانية لأطفال إريتريا تحت سن ال5 من العمر، وتشمل المساعدات التي تبلغ قيمتها 1,000,000 دولار جرعات تطعيم مختلفة وأغذية وتدريب وتأهيل ل250 عاملا في مجال الرعاية الصحية والطبية للأطفال. منظمة العفو الدولية تنتقد إثيوبيا بسبب إعدام عدد من المعارضين. اتهمت منظمة العفو الدولية إثيوبيا على خلفية قيام الجيش الإثيوبي بإعدام 39 من مقاتلي جيش تحرير الأورومو. وقالت المنظمة بأن الجيش الإثيوبي أسر عددا من مقاتلي جيش تحرير الأورومو المنشق عن جبهة تحرير الأورومو، وقام على الفور بإعدام 39 منهم بدون محاكمات. مقتل ضابط من الجيش السوداني في اشتباكات على الحدود مع إثيوبيا. ذكرت قوات الشعب المسلحة السودانية بأن النقيب كرم الدين إبراهيم وثلاثة من الجنود فقدوا حياتهم في اشتباكات في منطقة الفشقة المتنازع عليها بين السودان وإثيوبيا. وقال البيان بأن جماعات مسلحة قادمة من داخل إثيوبيا توغلت في الأراضي السودانية لسحب المياه، ولكن قوة من الجيش تصدت لها، مما أدى إلى الاشتباك الذي أودى بحياة ثلاثة مدنيين أيضا وقتل عدد من الجماعات المهاجمة. الرئيس الأمريكي يوقع أمرا تنفيذيا يستهدف مواقع التواصل الاجتماعي. قالت البي بي سي في خبر لها من واشنطن أن الرئيس الأمريكي دونالد ترامب وقع أمرا تنفيذيا يهدف إلى إلغاء بعض جوانب الحماية القانونية الممنوحة لشركات التواصل الاجتماعي، وتتيح الخطوة للجهات التنظيمية سلطة الملاحقة القضائية لشركات مثل فيسبوك وتويتر بسبب سياسات مراقبة المحتوى على منصاتها. إذاعة إرينا، صوت مستقل لإريتريا. كان هذا مستمعي ومستمعاتي الأفاضل موجزا لأهم ما ورد في صدر نشرتنا الإخبارية لهذا اليوم، وبه نكون وإياكم قد وصلنا إلى نهاية فقرات برنامجنا. ولا يفوتني قبل الختام أن نذكركم دوما بأنكم يمكنكم الكتابة إلينا والتواصل معنا على البريد الإلكتروني arabicarena@gmail.com، وحتى الملتقى بكم مجددا في برامج إذاعة إرينا، لكم تحياتي محدثكم فتحي عثمان وزملائي في الإذاعة في باريس، ودمتم في رعاية الله وحفظه وأمانه. هذه إذاعة إرينا.